ରାଧିକା ଗୋ। ଦେଖି ଆନନ୍ଦ ମୁରଲୀଧର, ଦେଖି ଆନନ୍ଦ ମୁରଲୀଧର ଦୂତିକା ଗୋ। ଯେ ମାମୁଁ ଗୋ, ଇଆଡ଼େ ଆ ତ ଗୋ ପିଲା। ଇଆଡ଼େ ଆସ ତ। ଆଗୋ, ଇଟା ସେ ପିଲା? ହଁ ଗୋ, ଇଟା ସେ ପିଲାକେ ଡାକୁଥିଲେ ଯେ। ତୋତେ ନି ଚିହ୍ନି ପାରବାର୍ ତୁଇ? ଏ ହଁ। ନିଜେ, ନିଜେ ବାବୁ, ନିଜେ। ନିଜେ ବାବୁ ବୋଲେ କେନ୍ ବାବୁ ଗୋ? ଇଟା ସେ ଟିଙ୍କଡ଼ ଗଡ଼। ଇଟା ସେ ଟିଙ୍କଡ଼ ଗଡ଼ କେଁ? ହଁ। ସତେ କେଁ? ହଁ। ଆହା କି ମୋର୍ ବାପ କଳା କାହ୍ନୁ। ହଏ ଗୋ, ଇ ନିଶା ରାତି କାଁ ହେଲା ଯେ ଦୂତୀ, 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 ଦୂତୀ ବୋଲି ଡାକ ଦେଲ ବୋଲୁଛେଁ। କାଣା କହି ମୋର୍ ଧନ? ହଁ। ଆଜି ମୁଇଁ ମଝା ନଦୀରେ ଉହୁଲି ଯିବାକେ ହେଇଗଲି ନ। ଏ ମା, ହେ ନଦୀ ଥି ଉହୁଲି ଯାଉଛ? ତୁଇ ଯଦି ଛିନି ନାଇଁ ରଖବୁ, ହଁ। ବାବୁ ଧାରା ପଲେଇ ଯିବେ। ଇ ପନ ତେ ଛାକିକି ରଖଲେ ଆଗରୁ। ସତେ କେଁ? ହେଥିଲାଗି ତମକୁ ଡାକି ଦେଇଛେ ମୋର ସୁନା। ହଏ ଗୋ, ତମେ ଜାନିଛ, ମୋର୍ ଘର୍ ସଂସାର ଅଛେ, କେନ୍ ଛୁଆକେ ଶୁଏଥିମି, କେତେ କାମ୍ ଧନ୍ଦା ରେ ଆଉ। ହଏ, ଇ ନିଶା ରାତି ଦୂତୀରେ ଡାକବ ବୋଲେ କେନ୍ତା ହେବା ଗୋ ପିଲା? କେତେଟା ମା ଯେ ଗୋ? କାଁ ବୋଇଲ? ଦୁଇଟା। ଦୁଇଟା। ହଏ। ତମେ? ହଏ। ଦୁଇଟା ହେଇଛ? ଗୁଟେ ବାବୁ ଆର୍ ଗୁଟେ ପିଲା। ପିଲା ଦୁଇଟା ହେଇଛନ୍, ଗୁଟେ ବାବୁ ଆର୍ ଗୁଟେ ପିଲା। ହଏ। ଛାଡ଼ଲେ ନା କି ନି ଛାଡ଼ବା? ଛାଡ଼ବାର କଥା କହୁଛ କେଁ? ବାବୁ ଇ ମାନଙ୍କର ଇ ଚଷମା ପିନ୍ଧେ ବୋଲି ଏକା ହେବେ। ବୁଝଲ କି ନି? ନାଇଁ ଗୋ, ଇଟା ଟିକେ ବେଶୀ ବଡ଼ ହେଇଯାଉଛନ୍। ଇ ଆମର ଦାଢ଼ିଆ। ଇ ଧଲା ଧଲା ଧୋବିଲା ଯେନ୍ ଅଛନ୍ ଟିକେ। ହଁ। ବାବୁ ଇମାନଙ୍କର ଭଲିଆ ହେବେ, ଆର୍ ଇଆଡ଼େ ଆସ। ପିଲା ଯେ ଇମାନଙ୍କର ଭଲିଆ ଗୋ। ହଇ। ଗୁଟେ ପିଉଛେ? ହଁ। ଦୁଇଟା ପିଇସନ୍ ତ। କିଏ କହେଲା? ହେ, ଆମର୍ ବାବୁକେ ବିହା ନାଇଁ କରବା ତାଲ୍ ଯେ ପିଉଥା ବୋଲସି ନା ଗୋ। ତତେ ଲାଗୁନି ରକ୍ଷା। ବାବୁ ଗୋ। ହଁ, ହଁ। ହେଲା ଡାକଲା ବୋଲୁଛେଁ। ମାମୁଁ ଗୋ, ପିଲାକେ ଟିକେ ଗୁଲଗୁଲା ହେଇକରି, ଟିକେ ଲାଡ଼ା ଗେଲା କରି ପଚରାଲେ କହିବେ କେଁ ବୋଲୁଛେଁ। ହାର୍ କାଏ ହେଲା ଯେ କଲା କାହ୍ନୁ। ହେ ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। ହେ କାଏ ହେଲା ଯେ କଲା କାହ୍ନୁ। ମାମୁଁ ଗୋ, ହେ ପିଲାର ମୁହୁଁ ଶୁଖି ଗଲାନ ଗୋ। ହଏ, ହଏ। ସତେ କେ, ହେ କାଏ ହେଲା ଯେ କଲା କାହ୍ନୁ। ହେ କାଏ ହେଲା ଯେ କଲା କାହ୍ନୁ। ହେ ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। ହେ କାଏ ହେଲା ଯେ କଲା କାହ୍ନୁ। ହେ ଆଖି ଦୁଇଟାକେ ରେତି ରେତି, ହେ ଆଖି ଦୁଇଟାକେ ରେତି ରେତି, ରସ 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 କାନ୍ଦୁଛୁ, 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 କାନ୍ଦୁଛୁ ବା କାନ୍ଦୁଛୁ। କାଏ ହେଲା ଯେ କଲା କାହ୍ନୁ। ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। କାଏ ହେଲା ଯେ କଲା କାହ୍ନୁ। ମାଗୋ, ରକ୍ଷା ଦେଖିଆ। ହେ ପିଲାକେ ଦେଖିକରି ମତେ ଝାଏ ମାରଲାନ ଗୋ ମାମୁଁ। ଆ ତ ଇଆଡ଼େ ଆ। ଉଠ ରେ ରକ୍ଷା। ବାବୁ ଗୋ, ହେ ପିଲାର ମୁହଁକେ ଦେଖୁଛୁ ଗୋ ମାମୁଁ? ହେଁ? ଆଘ କେନ୍ତା ଡାଉଲ ଡାଉଲ ଦିଖୁଥିଲା। ହଏ, ଘି ଗୁରସ୍ ଖାଇକରି କେତେ ସୁନ୍ଦରିଆ ଦିଖୁଥିଲେ ମା। ଏବେ ଭେଡ଼ି ବାଗିର୍ ତିଆ ପଡୁଛନ୍। ହଏ, ତୋତେ ଲାଜ ନାଇଁ ରକ୍ଷା। ବାବୁ ଗୋ, ହଁ, ହଁ। ଆର୍ ପଡ଼ିଅଛେ କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ ପଡ଼ିଅଛେ କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଆର୍ ଉଗରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଲା କାହ୍ନୁ। ହେ ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଲା କାହ୍ନୁ? ବାବରେ ତସି, ଦୂତୀକେ ନାଇଁ କହେମା, ଆର୍ କାହାକେ କହେମା? ବୁଝିପାରୁଛୁ? ତାହେଲେ କହେମା। ଖୁଲି ଖୁଲା କରି କହ। ଏ ମା, ଖୁଲି ଖୁଲା କରି କହ ଗୋ ପିଲା। ଇମା, ଇମା, ଇମା। ଇଜ୍ଜତ ନେବ କାଁ ଗୋ? ହଁ? ହଏ ଗୋ। କପଡ଼ା ଲତା ଖୁଲା ବୋଲୁଛ? କାଁ ସେ ବୋଇଲେ? ହେ ତମର ମନକେ, ତମର ଦିଲକେ ଖୁଲି କହ। ଦିଲକେ। ମୁଇଁ ତ ଦିଲ ଖୁଲିକରି କହେମି ବୋଲୁଥିଲି ବୋ। ହଁ, ହଁ। କପଡ଼ା ଲତା କେନ୍ତା ସେ ଖୁଲୁଥିଲ? ବାବରେ, ଦୂତୀ କହିଲେ ଖୁଲ ବୋଇଲେ। ହଏ ଗୋ। ତାହେଲେ କହିଦେମା। ହଁ ଗୋ ବା। ହଁ, ହଁ। ହଁ। ଆଗୋ ନୂଆ ପିରତି ମୋର ଭାଙ୍ଗି ଦେଲା। ମା କେ ଗୋ? ଆର ଦହିବରେ ନୂଆ ସେ କାହାର ଦେହ। ମା କେ ଗୋ? ଆର ସହିବରେ ନୂଆ ପିରତି ମୋର ଭାଙ୍ଗି ଦେଲା। ମା କେ? ହଏ ଗୋ। କିଏ ଗୋ ପିଲା? ମୁଇଁ କମ୍ ଗୁଲଗୁଲାରେ ମୁଇଁ ଚଲୁଛେଁ ବୋଲି ଭାବୁଛ କେଁ? ମା, କେତେ ଗୁଲଗୁଲା ଚଲୁଛ, ସବୁ କହି ଦଉଛେଁ କହନା ଗୋ। ଓହୋ। ଆଗୋ ନୂଆ ପିରତି ମୋର ଭାଙ୍ଗି ଦେଲା। ହଁ। ଆର ଦହିବରେ ନୂଆ ବୟସେ କାହାର ଦେହ। ମାଗେ। ଆର ସହିବରେ ନୂଆ ପିରତି ମୋର ଭାଙ୍ଗି ଦେଲା। ତ ଦେଖୁଛ? ଏ ନୂଆ ପିରତି ମୋର ଭାଙ୍ଗି ଦେଲା। ହଁ। ଦହିବରେ ନୂଆ ବୟସେ କାହାର ଦେହ। ସହିବରେ ନୂଆ ପିରତି ମୋର ଭାଙ୍ଗି ଦେଲା। ଦୂତୀ ଗୋ, ମତେ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ ଗୋ ପିଲା? ଦୂତୀ, ହଁ। ଆଗୋ, କାଁ ହେଇଛେ ଜାନିଛ ତ? କାଁ ହେଇଛେ ଗୋ? ଆଗୋ, ଏ ମୋର ଭାରତ ଭୂମିରୁ ଛାଡ଼ି ଯାଉଛି ଜୀବ। ଏ ମା। ଇ ମୋର ଭାରତ ଭୂମିରୁ ଛାଡ଼ି ଯାଉଛି ଜୀବ। ହଁ। ଅର୍ଥୟ ନୁହେଁ ଦୁର୍ଯ୍ୟୋଧନ ପାଇଁ ଅଭାବ। ଅର୍ଥୟ ନୁହେଁ ଦୁର୍ଯ୍ୟୋଧନ ପାଇଁ ଅଭାବ। ଜଲ୍ଦି ନେ, ବ୍ୟାୟାମପୁର ଜଲ୍ଦି ନେ, ଜଲ୍ଦି ନେ। ଇ ପିଲାକେ ଜୀବନ ଛାଡ଼ି ଯାଉଛେ ନା ଗୋ ବାବୁ। ମୋର ପିଣ୍ଡରୁ ପ୍ରାଣ ଛାଡ଼ିବ। ରହ ତ। ହଁ, ହଁ। ହେ ସୋନପୁର ଘାଟ ଯାଉନି କେଁ ଗୋ? ସୋନପୁର। ହେ ସୋନପୁର ଯଦି ଭଲ ଲାଗୁଛେ, ହେ ଅର୍ଜୁନପୁର ଯିମା ନା ଗୋ? ଯିମା। ହଏ। ମତେ ଯେନ୍‌କେ ହେଲେ ନେବ, ହେଲା, ଆଉ ମତେ କେନ୍ତା ଟିକେ ଭଲ୍ କରିଦିଅ ମୋର। ଇ ପିଲାକେ କେନ୍ କେନ୍ ହେଲେ ଜୀବନ ଟିକେ ବଚ। ଆଗୋ ଭାରତ ଭୂମିରୁ ଛାଡ଼ି ଯାଉଛି ଜୀବ। ହଁ। ଅର୍ଥୟ ନୁହେଁ ଦୁର୍ଯ୍ୟୋଧନ ପାଇଁ ଅଭାବ। ହଁ ଗୋ। ବାବୁରେ, ଭୀଷ୍ମ ଶର ଶଯ୍ୟାର ଦୁଷ୍ଟ ମଦନ ସାର। ଆର ଅଶ୍ୱତ୍ଥାମା ଗତିର ରେ ଥୟ ନୁହେଁ ଯାହାର। ଆର ଅଶ୍ୱତ୍ଥାମା ଗତିର ରେ ଥୟ ନୁହେଁ ଯାହାର। ଏ ଶଲ୍ୟ ହୋଇଲେ ରେ କିସ ଆଉ ଓଇବରେ, ନୂଆ ପିରତି ମୋର ଭାଙ୍ଗିଦେଲା। ଏ ଦଇବରେ ନୂଆ ବୟସେ କାହାର ଦେହ। ବାବୁ ଗୋ, ହେଡ଼ା ଦୁଃଖର କଥା କେଁ ଗୋ ପିଲା? ଦୁଃଖର କଥା ଦେଖିକରି ଆମର ସେ ମକର ଆଜ୍ଞା, ମକରଧ୍ୱଜ ଆଜ୍ଞା, ମତେ ଭୁତାବା ଲାଗି କିଛି ପୁରସ୍କାର ଦିଏ। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ। ବୋଲାନ ଦେଖବାର। ଆଉ ଥରେ ଦେଖବା। ଟିକେ କାଣା ହେଇଯାଇଛେ ନା? ଆଗୋ ପ୍ରାଣରୁ ଅଧିକ ପ୍ରୀତି କରି ମାଧବ। ଆଗୋ ପ୍ରାଣରୁ ଅଧିକ ପ୍ରୀତି କରି ମାଧବ। ଏ ମୋର ଗୁଣମଣି ଛାଡ଼ିଗଲେ ଲଗାଏ ଭାବ। ଏ ସେ ମୋର ଗୁଣମଣି ଛାଡ଼ିଗଲେ ଲଗାଏ ଭାବ। ଏ ବାବୁରେ, ଯୁଧିଷ୍ଠିର ସମ ଭାଷା କହି ଅର୍ଜୁନ ହସା। ଆର୍ ନକୁଳ ସହଦେବରେ ସାମାନ୍ୟ ଜ୍ଞାନ ସଖା। ଆର୍ ଯୁଧିଷ୍ଠିର ସମ ଭାଷା କହି ଅର୍ଜୁନ ହସା। ଆର୍ ନକୁଳ ସହଦେବରେ ସାମାନ୍ୟ ଜ୍ଞାନ ସଖା। ବାବୁରେ, ଆମର ଅଲେଖ ହେଲେ ଆଉ କିସ ଆର୍ କରିବ ରେ, ନୁହା ପିରତି ମୋର ଭାଙ୍ଗିଦେଲା। ଦଇବରେ ନୁହା ବୟସେ କାହା ଦେହ। ହେ ମରିଚପୁରର ଅଲେଖ, ହେଁ? ଆର୍ ଆମର ମକରା ହେଲେ ବି ଯେତେ ଭୁର୍ତାରା ହେଲେ ମୁଇଁ ଭୁର୍ତିବି କାଁ? ବାବୁରେ, ଆମର ଏ ମକରା ଆଜ୍ଞା ହେଲେ ବି ତ କିସ କରିବ ରେ, ନୁହା ପିରତି ମୋର ଭାଙ୍ଗିଦେଲା। ଦଇବରେ ନୁହା ବୟସେ କାହାର ଦେହ। ବାବୁରେ, ତାହା ଟିକେ ସିଧା ସିଧା କହିଦେମା ଆମର ଦୂତୀକେ। କହ ଗୋ ବା। ନାଇଁ କାଁ? ଦୂତୀ ଗୋ, ଆଜି ମୁଇଁ ଭେଟିଛେଁ ସପନ। ସତେ କେଁ ଗୋ ପିଲା? ହଁ ଗୋ ଧନ, ହେଥିଲାଗି ମୁଇଁ ତମକୁ ଡାକିଦେଲି ମୋର ସୁନା। ଆଗୋ ଦୂତୀ ଗୋ, ଆଜି ମୁଇଁ ଭେଟିଛେଁ ସପନ। ଆଗୋ ସପନର ସୁରେଶେ, ହେ କଦମର ତଲରେ, ଏ ଜନେ ଚୁରେଇ ନେଲା ମୋର ମନ। ଏ ମୋର ଗାଁ ଗୋ। ଏଟା କେନ୍ ଗାଁ ଗୋ? ଇଟା? ସିଲପୁରା ଗାଁ। ଶୁଣ, ସିଲପୁରା ମୋର ଦଦା, ଭାଇ, କକା, ବଡ଼େ ଯେତେ ଅଛ ଶୁଣ। ହଏ ଗୋ ପିଲା, କେନ୍ ରାଣୀ ଭାଇ ଖାଇ ଯେ ତମର ମନକେ ଚୁରେଲା, ହେ ଧନ ଦୌଲତ ନାଇଁ ପାଇଲା? ସପା ସୁପି ନାଇଁ କର, ମୁଇଁ ତାକୁ କେତେ ନାଇଁ କେତେ ଭଲ ପାଇଗଲି ନା। ହେ ସୁନା ଗୁନା ନାଇଁ ପାଇଲା, ହେ ଧାନ ଚଉଲ ନାଇଁ ପାଇଲା, ହେ ଟଙ୍କା ପଇସା ନାଇଁ ପାଇଲା। ଆଜକାଲ ଜମି ବାଡ଼ି ଚୁରେସନ୍ ନା ଗୋ ବାବା। କିଛି ନାଇଁ ପାଇଲା, ତମର ମନକେ ଚୁରାଲା। କାଣା କହେମି ମୋର ଧନ? ହଁ ଗୋ। କଦମ ତଲୁ ମୁଇଁ ବସିଥାଏଁ କଦମ ତଲେ। ହଁ, ହଁ। ଏନ୍ତା ବତରେ ଯମୁନା ଘାଟରୁ ସେମାନେ ଗାଧେଇକିରି ଫିରୁଥାନ୍। ହଁ ଗୋ। ମୁଇଁ ତାଙ୍କର ସୌନ୍ଦର୍ଯ୍ୟକେ ଏନ୍ତା ଦେଖୁଥାଏଁ। ହଁ, ସତେ। କେନ୍ତା କେତେ ସୁନ୍ଦରୀ ସେମାନେ। କେତେବେଲେ ମୋର ମନଟା ଚୁରେଇ ନେଇଗଲେ ଯେ ମୁଇଁ ଜାନି ନାଇଁ ପାରିଲି ମୋର ସୁନା। କାର୍ ସାଙ୍ଗେ ସାଙ୍ଗ ହଉଛନ୍ ଜାନିଛୁ? କାହା ସାଙ୍ଗ? କିଶୋର ଆର୍ ବୁଲୁ, ଇ ଦୁଇଟା ଯାହା କରୁଛନ୍ ତାହା ହଉଛେ ବାବୁ। ଯେ ରହ ତ। ଆର୍ ଆଗ କିଏ ଥିଲେ ଜାନିଛୁ? ଅଲେଖ ଆର୍ ମକରା ଥିଲେ। ହଁ, ହେମାନଙ୍କର ଲାଗି ତ ଏତେ ଡିଷ୍ଟର୍ବ ହେଇଗଲା। ଏ ମୋର ଦୂତୀ ଗୋ, ଆଜି ମୁଇଁ ଭେଟିଛେଁ ସପନ। ଏ ରହ ତ, ରହ, ରହ, ରହ। ହେ ଗୋ, ଦିନ ବେଲା ଦେଖଲା କି ରାତ ବେଲା ଗୋ ପିଲା? ଯଦି ରାତିରେ ଯଦି ସପନଟା ଭେଟିଥିତି, ହଁ, ହେଟା ଭରମି ଦେଲି ବୋଲଥିତି। ସତେ କେଁ? ଆର୍ ଦିନର 10 ବଜେ ସପନଟା ଭେଟିଛେଁ। ଏ ମା। ଏ ମୋର ଦୂତୀ ଗୋ, ଆଜି ମୁଇଁ ଭେଟିଛେଁ ସପନ। ଆଗୋ ସପନର ସୁରେଶେ, ହେ କଦମର ତଲରେ, ଏ ଜନେ ଚୁରେଇ ନେଲା ମୋର ମନ। ଆଗୋ ସପନର ସୁରେଶେ କଦମର ତଲରେ, ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ଏ ମୋର ସୁନାରେ, ଆଜି ଭେଟିଛେଁ ସପନ। ଏ ମୋର ଧନରେ, ଆଜି ଭେଟିଛେଁ ସପନ। ବାବରେ, କାଁ ସପନ ଭେଟିଛେଁ ବୋଲଥିଲି। କହି ଦଉଛେଁ ମୋର ଧନ। ଆଗୋ ସପନର ସୁନ୍ଦରୀ ସପନେ ଆଇଲା। ଆର୍ କାଁ କଲା ଜାନିଛ? ମା, କାଁ କଲା ଗୋ? କାଣା ନାଇଁ କଲା କହ। ମା, କାଁ ନାଇଁ କଲା ଯେ କହ ବୋଲଛେଁ। କହି ଦଉଛେଁ ମୋର ଧନ। କାଁ କଲା ଯେ କହ ନା। ଆଗୋ ସପନର ସୁନ୍ଦରୀ ସପନେ ଆଇଲା। ସେ ମୋର ବସଲା ମୋର ମଝା କୁଲେ। ସେ ମୋର ବସଲା ମୋର ମଝା କୁଲେ। ର, ର, ର। ହଏ ଗୋ, ହେଥିର୍ କାଜେ ମୁଇଁ ସପସି। କାଁ ବୋଲି? ସପାରେ ଡିଗ୍ରୀ ପାଇଛେଁ ମୁଇଁ। ହଏ। ତୁମେ? ଏ ରାଣୀ ଭାଇ ଖାଇ ଯେ, ହଏ ଗୋ, ର ତ ର। ମାଗେ, ହେ ଚୌକି ନି ପାଇଲା, ହେ ପିଢା ନି ପାଇଲା, ହେ ଆମର ହେ ଯେନ୍ ସିଢ଼ି ମାନେ ନି ବଉଛେ, ଏବେ ଗାଉଛେ ନୂଆଟା, ହେଟା ନି ପାଇଲା। ମାଗୋ, ଇ ପିଲା କୁଲେ ବସଲା କେ ରାଣୀ? ହଏ ଗୋ ବା। ହଁ, ଦେଖ ତ, ଇଆଡ଼େ ବସବେ କି ଇଆଡ଼େ ବସବେ ବୋଲତା। ମୋର ମଝା କୁଲେ ବସିଦେଲେ। ହେ କୁଲେ ବସବାର ଦେଖିକରି ଗୁଟେ ଆଜ୍ଞା ଆମକୁ କିଛି ପୁରସ୍କାର ଦେଲେ, ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ, ବୋଲାନ୍ ଦେଖବା। ଦୂତୀ ଗୋ, ଆଗୋ ସପନର ସୁନ୍ଦରୀ ସପନେ ଆଇଲା। ସେ ମୋର ବସଲା ମୋର ମଝା କୁଲେ, ସେ ମୋର ବସଲା ମୋର ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେଇ ରେ ଚୁମା ଯୁଡ଼େ ଦେଲା ଗାଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେଇ ରେ ଚୁମା ଯୁଡ଼େ ଦେଲା ଗାଲେ। ଆଗୋ, ଆଗୋ ବା। ହଁ, ହଁ। ମତେ ହେଲେ ଘା ହେନ୍ତା କିଏ ବସେର୍ ଚୁମା ଖାଇ ଦେତା କାଁ ବୋଲୁଛେ। ହେଟା କିଶୋର ଅଛେ ଯେ? ଏ, ହଁ, ଆଗୋ ସପନର ସୁନ୍ଦରୀ ସପନେ ଆଇଲା। ସେ ମୋର ବସଲା ମୋର ମଝା କୁଲେ, ସେ ମୋର ବସଲା ମୋର ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେ ଚୁମା ଯୁଡ଼େ ଦେଲା ଗାଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେ ଚୁମା ଯୁଡ଼େ ଦେଲା ଗାଲେ। ହେ ତାର ହସିନୁ ଝରୁଥା ମହୁ କି ମିଠା ଯେ, ହେ ତାର ହସିନୁ ଝରୁଥା ମହୁ କି ମିଠା ଯେ, ସତେ ଜାନି ନାଇଁ ହେଉଥା ଧନ, ସତେ ବାରି ନାଇଁ ପାରୁଥା ଧନ, ସତେ ଜାନି ନାଇଁ ପାରୁଥା ଧନ। ଏ ଦୂତୀ ଗୋ ଆଜି ଭେଟିଛେ ସପନ, ଏ ଧନ ରେ ଆଜି ଭେଟିଛେ ସପନ, ଏ ମୋର ରାନୀ ଗୋ ଆଜି ଭେଟିଛେ ସପନ। ମାମୁ, ଦେଖୁଛୁ ପିଲା କେନ୍ତା କଥା କରି କହେଲେ? ହେତିକେ କହେସି। ଆଜ୍ଞା ମାନେ ହରବରଉଛନ୍, କେନ୍ତା କରି କୁନି ଘରଟା ହେଇଯାଉ ବୋଲଛନ୍। ଆମେ ହଉଛୁ ଆଜ୍ଞା। ଆଜ୍ଞା, ଧନ୍ୟବାଦ। ଆମର ଗୀତ ଶୁଣିକିରି ଆଜ୍ଞା ଗୋଟେ କିଛି ପୁରସ୍କାର ଦେଇଛନ୍। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲ ଆନନ୍ଦ ବା। ହରି ବୋଲ। ଦୂତୀ ଗୋ, ଆଜ୍ଞା ମାନେ କହୁଛନ୍ ଆର୍ କିଛି ବର୍ଣ୍ଣନା ବୋଲି ନାଇଁ କର। ତୁମେ ସେ ରାଧା ଖାଲି ଆନିଦେବ ଯେ ବୋଇଲେ ନା। ମୁଇଁ ତ ଯାହା କହୁଛେ, କହୁଛେ ଧନ। ମୋର ରାଧା ମାଇ ଖାଲି ଆନିଦେବ ଯେ ମୋର ସୁନା। ମୋର ରାଧା ମାଇ ଆନି ଯିମି। ହଁ, ହଁ। ଏ ଗୋ, ହେ ଲମୁହିକେ। ହେ କେତେ ଲମ୍ ହେଇଛି। ଲମୁହି। ହେ ବୁଲୁକେ ପଚରେ ଦେଖ କେତେ ଲମ୍ହା ଯେ। ଡେଲି ଦେଖୁଛେ ନା ରେ ଭାଇ। ଏତେ ହାତେ ଲମ୍ହୁ। ତାର ନାକ ତ ଯେତେ ଲମ୍ହା ଯେ ଗୋ, ହେ ସୋନପୁର। ବାବରେ ତହସିଲ, ଗୋଟିଏ ନାରୀ ଆଗରେ ଯଦି ଆର୍ ଗୁଟେ ନାରୀର ଯଦି ପ୍ରଶଂସା କରବୁ, ସେ ନାରୀ କେତେବେଲେ ସହି ନାଇଁ ପାରେ। ସତ୍ କଥା। ହଁ, ଯଦି କହିଦେଲୁ ନାଇଁ କାଁ? ନାଇଁ ବୋ, ସେ ଘର ବୁଆସେନଟା ଭଲ୍ ବୋ, ସୁପର ସାପର ଭଲ୍ ଦିଶସି। ଯେ ରହ ତ ସେ ଯଦି ବଲିଦେଲୁ, ତତେ 4 ଦିନ ତ ଆର୍ ଖାବାକେ ନାଇଁ। ପିଲା, ସେ କଥା ଛାଡ଼। ହଁ। ମନୁ ବି ବେଶୀ ସୁନ୍ଦର। ତମନୁ ବେଶୀ ସୁନ୍ଦର? ହଁ। ହେ ମୋର୍ ରାଧା ମାଇ କେନେ ଗାସନ୍ ଦେଖିଛ? କେନେ ଗୋ? ହେ ଯମୁନା ଘାଟେ। ହଁ। ହେ ଘାଟେ ଗୁଟେ ପଥରଟେ ପଡ଼ିଛେ ଦେଖିଛ? ହଁ ଗୋ, ଏଟା। ହେ ତାକର ହେ ପଥର ଯେନ୍ ତାକର ଯେନ୍ ରେଡି ନାଇଁ ରେତି ହେସା, ହେ ତାକର ଗାଧଲା ଘାଟ ରେଡି ତା ପଥର ଏନ୍ତା ତମେ ନାଇଁ ଦିସ। ମତେ ବାହାନୁଛ? ତମକୁ କହୁଛେଁ ଇଟା। ଇ ବଲାଙ୍ଗୀର କେ ବାହାନୁଛ? ହଁ। ଦେଖ ମା। ନାଇଁ, ନାଇଁ, ନାଇଁ ଗୋ, ତମେ ବି କେତେ ଏ କଥା କହବ। ତମେ ବି ସୁନ୍ଦରୀ ଅଛ ଯେ କାଁ କରବା ଧନ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000, ଆର୍ ମଧ୍ୟରେ ରାଧିକା ଗୋ ବଡ଼ ସୁନ୍ଦର। ଯେତେ 16 ସହସ୍ର ଗୋପୀମାନ ଅଛନ୍, ସବକ ଠାନୁ ସେ ଜହ ସୁନ୍ଦରୀ ବଡ଼। ଜହ ସୁନ୍ଦରୀ। ହଁ। ମା ଥିପି ପଡୁଥିବା। ହେଲେ ତମେ ବି ସୁନ୍ଦରୀ ଅଛ ହେଲା, ବଲ ତ। ହେ କଥା। ହେଲେ କାଁ କରମି ଧନ? ଆଗୋ ବିଶେଷ ଅଟନ୍ତି ଗୋ ରାଜଦୁହିତା। ସେ ହଉଛେ ରଜା ଘର ଝି। ବୃଷଭାନୁ ରଜା ଘର ଝିଅ ସେ। ଆର୍ ମୁଇଁ ହଉଛେ ନନ୍ଦ ରଜାର ପୁଅ। ନନ୍ଦ ରଜାର। ଏ ରଜାର ପିଲାକେ, ରଜା ଘର ପିଲାକେ, ରଜା ଘର ଝିଅକେ ସିନେ ହେଲେ ଠିକ୍ ସାଜବା। ଆର୍ ତମେ ପରଜା ଟୁକେଲ ମାନେ ବୋଲଛ, ମୁଇଁ ସୁନ୍ଦରୀ ନାଇଁ ନା। ହେଲା ତ? ହଁ। ଏ ପିଲା, ଘର ଛାଡ଼ି ଦେମି। ନାଇଁ, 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 ନାଇଁ। ନାଇଁ, ତମେ ବି ବଢ଼ିଆ ଯେ, ତମେ ପରଜା ଟୁକେଲଟେ, ଆମର ପରଜା ପିଲାଟେ ନାଇଁ ଅଛି କେଁ? ଖାଲି ରଜା ଘର ଟୁକେଲ ସୁନ୍ଦରୀଟା। ଆମେ ପରଜା ଘର ଟୁକେଲ ମାନେ କାଁ ରେ ଭାଇ? ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା, ଆର୍ ତା ପାଶକୁ ଦୂତୀ ଚଳ ତୁରିତ ଗୋ ମୋଟେ ରାଜତନୟ। ତାକେ କହିବୁ ବୁଝାଇ ଗୋ ଆଣିଦେବୁ ରାଏ, ଏ ଦୂତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ ଯେ ମତେ ଅଟକ ଦେଲାଣି ଦହି। ଦୂତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ ଯେ ମତେ ଅନୁଙ୍ଗ ଦେଲାଣି ଦହି। ଦୂତୀ ଗୋ, ମକରା ଆଜ୍ଞା କହୁଛନ୍ ଭର୍ତ୍ତି କରି ଗୀତ ପଦେ ଗାଇକରି କହ, ଜଲଦି ଆନିଦେବ ତ। ଆଗୋ ଧନକେ ମୋର ଦେଖଲା ଦିନୁ ରେ। ହେ ମୋର ଉଗଡ଼ି ଘୁରିଆନକେ ମୋର ଦେଖଲା ଦିନୁ ରେ। ହେଟା ନାଇଁ କହେବା। ତାକର ମୁହଁରୁ ଏନ୍ତା ହସି ଝରୁଥିସି, ତାକର ମୁହଁରୁ ଏନ୍ତା ଗୁଟେ କାଣା ଝରୁଥିସି, ହେଟା ମହୁ କି ମିଠା ଯେ ମୁଇଁ ବି ଜାନି ନାଇଁ ପାରେ। ନାଇଁ, ଗଙ୍ଗା ଯମୁନା ଝରୁଥିବା ପିଲାର କଥା। ହଁ, ଆଗୋ ଧନକେ ମୋର ଦେଖଲା ଦିନୁ। ଏ ଧନ ପାସୋରା ନାଇଁ ଯାଏ ଇ ମୋର ମନୁ ରେ। ଏ ଧନ ଭୁଲି ନାଇଁ ପାରୁଛେ ଇ ମୋର ମନୁ ରେ। ସୁନାକେ ବୋ, ରାନୀକେ ବୋ, ଧନକେ ମୋର ଦେଖଲା ଦିନୁ। ସୁନାକେ ବୋ, ରାନୀକେ ବୋ, ଧନକେ ରେ ଦେଖଲା ଦିନୁ। ବାବରେ, ଆଗୋ ଶଶୀ ମୁଖୀ ମୋର ସରଗର ଶଶୀ, କଥା ହୁଏ ଅଳପ ହସି ରେ, କଥା ହୁଏ ଗୋ ଅଳପ ହସି। ର ତ, ର, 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 ର। ର ତ ରେ, ଓଇଖିଆ ମା ଗୋ, ଟିଙ୍କଡ଼ କଣ କହୁଛି ମା ଗୋ। ଆଗୋ କେତେ ହସି? ଟିକେ ନ ହସି, ହେଲା? ଏ ଯେ ମା। ଜହର ନାଇଁ ହସ। ର, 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 ର। ହେ, ଟିକେ ଯେନ୍ ହସି ଦେସ ନାଇଁ କାଁ? ହଁ। ହେ, ହସି ଦେଖାଲେ ମୁଇଁ 8 ଦିନ ତକ ମୋର ପେଟ୍ ପୁରିଥିସି ତା। ମା, ଭାତ ପାନ କିଛି ନି ଖାଅ? ନାଇଁ ଖା, ପେଟ୍ ନାଇଁ ଜଣା ପଡୁଛେ ପିଲାର ମୁହଁକେ ଦେଖଲେ ନା। ହେ, ଦେଖ, ଆଗୋ ଶଶୀ ମୁଖୀ ମୋର ସରଗର ଶଶୀ, ଏ କଥା ହୁଏ ଅଳପ ହସି ରେ, କଥା ହୁଏ ଗୋ ଅଳପ ହସି। ଋଷି ମୁନି ମାନେ ବି ଜପ ଛାଡ଼ି ଦେବେ, ଋଷି ମୁନି ମାନେ ବି ତପ ଛାଡ଼ି ଦେବେ ରେ, ତପ ଛାଡ଼ି ଦେବେ। ଏ ଧନ ଦେଖିଦେଲେ ତାର ସେ ଯୌବନର ତନୁରେ, ଏ ଧନ ଦେଖିଦେଲେ ତାର ସେ ଯୌବନର ତନୁ। ଏ ସୁନାକେ ମୋ ରାନୀକେ ରେ, ଏ ଧନକେ ମୋର ଦେଖଲା ଦିନୁ। ଏ ଧନ ପାସୋରା ନେ ଯାଏ ରେ ମୋର ମନୁ ଗୋ। ଏ ଧନ ଭୁଲି ନାଇଁ ପାରୁଛେ ରେ ଇ ମୋର ମନୁ। ସୁନାକେ ମୋ ରାନୀକେ ମୋର ଦେଖଲା ଦିନୁ। ଆଗୋ ଧନ ମାଲି ମୋର ଏନ୍ତା ଦିଶୁଛେ, ଏ ଜହନକେ ବି ରେ ର ବୋଲୁଛେ, ଜହନକେ ବି ର ବୋଲୁଛେ। ହେ ଜହନକେ ବି କହେସି, ତୁଇ ଘା ଥା ଆଜି, ମୁଇଁ ଘା ଆଜି ଉଦିମି ବଲସି। କିଏ କହିଛି? ଆର୍ କିଏ? ବୁଲୁ, ବୁଲୁ। ବୁଲୁ କହିଛି। ଦୁତି ଗୋ, ଆଗୋ ସୁନା ଗୁରି ମୋର ଏନ୍ତା ଦିଶୁଛେ, ଏ ଜହନକେ ବି ର ବୋଲୁଛେ ଗୋ, ଜହନକେ ବି ର ବୋଲୁଛେ। ଆଗୋ ସେ ବିପିନ ବୋଲେ ରେ ନାଇଁ ଆନିଦେଲେ, ଆଗୋ ସେ ବିପିନ ବୋଲେ ଗୋ, ଧନରେ ମତେ ନାଇଁ ଆନିଦେଲେ। ଯଦି ନାଇଁ ଆନିଦେବ, କେନ୍ତା କରମି? ଆଗୋ ସେ ବିପିନ ବୋଲେ ଗୋ ନାଇଁ ଆନିଦେଲେ, ଏ ଧନ ମୋହରା ଖାଏମି ରେ ସତ ତାର ବିନୁ ଗୋ। ଏ ଧନ ମୋହରା ଖାଏମି ରେ ସତ ତାର ବିନୁ। ସୁନାକେ ମୋ, ରାନୀକେ ମୋ, ଧନକେ ରେ ଦେଖଲା ଦିନୁ। ଦୁତି ଗୋ, ମୁଇଁ ତମକୁ କେତେ ଭଲ ପାଏସି, 16 ସହସ୍ର ଗୋପୀ ମାନେ ଥିଲେ ଗୋପପୁରରେ। ମୁଇଁ କାହାକେ ନାଇଁ ଡାକଲି, ଆର୍ ତମକୁ କେଡ଼ି ବିଶ୍ୱାସରେ ଡାକିଛେଁ। ବିଶ୍ୱାସରେ ଡାକଲ, ଭଲ। ଭଲ୍ ତ ପାଉଛେଁ ବୋଲୁଛ? ହଁ, ଭଲ୍ ବି ପାଉଛେଁ। ଆର୍ ହେ ରାଧା କାଏଁ ଯେ ମନ କରୁଛେ ନା ଗୋ? ନାଇଁ ଯେ, ଶୁଣ ତ, ପହଲା ଖାଲି ତମକୁ ତ ଆଗରୁ ଭଲ୍ ପାଉଛେଁ। ଯେ ଗୁଟେ କଥା, ମୋର ରାଧା ମାଇକେ ଆନିଦେବ ଯେ, ହେଲା? ଆଜ୍ଞା ମାନେ ବି କେତେ କେତେ କାଣା କାଣା ହେଇଗଲେ। ସତେ କେଁ? ରାଧା ଲାଗି ମୁଇଁ ଏକଲା ହେନ୍ତା ହଉଛେଁ କେଁ? କିଏ ସେ ଗୋ? ଓଏ ଯାକ। ହେ ପଣ୍ଡା ଟିଭି। ହଁ। ଆର୍ ହେ କାଁ ମିଡିଆ ମା, ଆମର ପୁନମ ଟିଭି। ହଁ, ହଁ। ହେ ସବୁ ଚାହୁଁଛନ୍। ସବେ ଯାକ, ହେଲା? ଯେ ର ଗୋ ବା। ହଁ। ଯିବାଟା ଯିମି, କିଛି କଥା ନାଇଁ। ହଁ। ଯେ ମତେ କାଁ କାଣା ଦେଇଥିତ ବୋଲେ ସେନା ହେନ୍ତି ପରେ ଯିମି, ଦେଖ ଗୋ ମା। ଏଟା ଯଦି କହିଥିଲା ଆମର ତହସିଲ ଆନିକରି ଦେଇ ସାରତା ନା। ନାଇଁ ମା। ହଏ ଗୋ। ହେ ଭୂତି କରି ଦେଖବ ଆର୍ ପଇସା ପତର ନାଇଁ କି କେନ୍ ଛିଡ଼ା ପଟା ନାଇଁ, କିଛି ନାଇଁ। କିଏ ଯିବା ଗୋ ଦାଦା? ହେଁ, କାଁ କାଣା ଦେବ ବୋଲେ ତ ଦେମି, ନା ତ ନାଇଁ ମା। ତମେ ଜାଣା ବୋଲେ ତାଣା ଦେମି, ହେଲା? ଜାଣା ତାଣା ଦେବ। ଆନିଦେବ, ହେଲା? ସତେ ତ? ମତେ ଦୂତି, ଏ ବାବୁରେ, ତହସିଲ, ଦୂତି ଏକ ନମ୍ବର, ହେଲା? ହବ, ନା ହେଲା, 16 ଶାସ୍ତ୍ର ଗପି ମାରିଥିଲେ କାହାକେ ନାଇଁ ଡାକଲି। ନାଇଁ। ଏଇଟା କେନ୍ତା ଡାକଲି? ବାବୁ ଗୋ। ହଁ, ହଁ। ହେଲା ଗୁଟେ କଥା ଗୋ ପିଲା। କେନା ଗୋ? ତମର ମାଇକେ ମୁଇଁ ତ ଆନି ଦେଇଯିମି। ହଁ, ହଁ, ହଁ। ହେଲା, ହେଲା ମୁଇଁ ଗୁଟେ କଥାଟେ ପଚରାମି କେଁ ବୋଲଛେ ନା ଗୋ। ପୁନମ ଟିଭି, କାଁ ବୋଲଛ, କାଁ ବୋଲଛ, କାଁ ବୋଲଛ? ହେଁ? ଟିଭି ବାଲା। ଆଁ? ଟିଭି ବାଲା କେ। ହେ ବୋଲା ଟିଭି ବାଲା କେ ବି କହୁଛେ। ଚାର ଭଟିଆ କେ, ହେ ପଣ୍ଡା ଟିଭି ଆର୍ କାଣା ଗୋ, ସବକେ କହୁଛେ। ହଁ, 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 ହଁ। ହଏ। ହେ ମୋର ରାଧା ମାଇକେ ଆନି ଦେବ ଯ। ହଁ, ତମେ ଜାଣା ପଚରାବ ବି ପଚରାବ, ହେଲା। ସତେ କେଁ? ସତେ ତ? ଠିକ୍ ଅଛେ, ଦେଖ ଗୋ ପିଲା। କାଲକେ ପଚରା ନାଇଁ ହେତା କାଁ ଗୋ? କାଲକେ? ଯେ କାଲକେ ଦେବ କେତେ ମୁଠେ ଟଙ୍କା? ହେଁ? ଏ ଦେଖ ତ। ହଁ। 5 ବାଜଲା ନ? ହଁ। କାଲକେ ପଚରା ନାଇଁ ହେବା ସେ ଅକିରିଆ ପଦର? ହେବା ଗୋ। ଯେନ୍ତା କଲେ ସେନ୍ତା ହେବା। ହେଲେ ନାଇଁ ହେଇପାରେ, ଏଛୁନ୍ ତ ପଚରାମି, ଯେତେବେଲେ ରାମକେ, ସେତେବେଲେ ନା ଗୋ ଦାଦା। ଆଜ୍ଞା ବି ଦେବ। ହେଁ? ହଁ। ଦେବ ତ? ଦେଖ ରଖିଆ ତୁଇ ବନ୍ଧା ପଡଲୁ, ନା ତ ତତେ ହେ ବିଏମ୍ ପୁରା ବୁକମି ଆର୍ ଯିମି। ବୋଲେ ଦେଉଛେଁ ଗୋ ବା? ହଁ, ଠିକ୍ ଅଛେ, ମୋର ଆନି ଦେମି ତାହେଲେ, ଆର୍ କିଛି ପଚରା ପଚରି ନାଇଁ ଚଲେ ନ। ହଁ, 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 ହଁ। ଶୁଣୁଛ କେଁ? ହଁ, ଯେ ତମେ କେନେ ଥିବ ଗୋ? ମୁଇଁ? ହଇ। ମୁଇଁ କେନେ ଥିମି? ହଇ। କଦମ ତଲେ ଥିମି, ହେଲା? ହେ କଦମ ତଲେ ତ କାଇଗୁଡ଼ା ଅଛେ ଗୋ, ଚାବା ଗୋ, ଚିଚାଟି ବି ହେଇଛେ ମା। ଏନ୍ତା ହେଲେ ଆମର ଘରେ ଥିମି। ନାଇଁ, ନାଇଁ, ନାଇଁ। ହେ ସିଧା ଅର୍ଜୁନପୁର ହେ ଘରେ ଥିବ। ଅର୍ଜୁନପୁର ଥିମି। ଅର୍ଜୁନପୁର ଥିବ। ଠିକ୍ ଅଛେ, ଠିକ୍ ଅଛେ। ଥିବ ତ? ଯାଉଛେଁ ଗୋ ବା। ଯା ମୋର ଧନ। ହଁ। ଇମା ତହୁଁ ଦୂତିକା 17 ଚଲିଲେ। ହାର୍ ଚନ୍ଦ୍ରସେନପୁରେ ପ୍ରବେଶ ହେଲେ ଗୋ, ଚନ୍ଦ୍ରସେନପୁରେ ପ୍ରବେଶ ହେଲେ।